ତ ହ୍ୟାଲୋ ଗାଇସ୍, ମୋର୍ ନୂଆ ଗେମ୍ ପ୍ଲେ ଭିଡ଼ିଓ ଥି ସ୍ୱାଗତ କରୁଛେଁ ତୁମକେ। ଦେଖତ ବୋଲେ ଲାଇକ୍ ଆର୍ ସବସ୍କ୍ରାଇବ୍ ଗୁଟେ କରିଦେବ ଭିଡ଼ିଓ ଭଲ୍ ଲାଗଲେ। Help me! ନୂଆ ନୂଆ ୟୁଟ୍ୟୁବର ଟିକେ କମେଣ୍ଟ୍ରି କରବାର୍ ଲାଗି ଟିକେ ହେତେ ଡର ଲାଗ୍ସି। Thanks. Double ଆରୁ takedown. Game play video ଦେଖି ପାରବ, CS ଖେଲୁଛେଁ ମୁଇଁ। CS ତ ଗୁଟେକେ ମାରିକିନା ଇଆଡ଼େ ଆସିଲି, ଗ୍ଲୁୱାଲ୍ ଟିକେ ନେନି। ତାପଛେ ଦେଖମା, ଆର୍ ଗୁଟେ କେନ ଅଛି, ସେଟାକେ ନରୁଛି। ଏଟା ମିଲି ଯାସି ତ କିଲ୍ ଚୁରେଇ ନେଲା। ଭୋସଡ଼ି ବାଲା କିଲ୍ ଚୁରେଇ ନେଲା। ଚାଲ, 2 ନମ୍ବର ରାଉଣ୍ଡ ବି ହେଇଯିବା, 2 ନମ୍ବର ରାଉଣ୍ଡ ତ ଆମର ଏକା। ତ ଇ ମ୍ୟାଚ୍ ଥି ହେଇଥିସି ହ୍ୟାକର। ତ ପୁରା ଉଭିକିନା ଯାଏସି ଆର୍ ତାର୍ ପଛାଡ଼େ ବାହାରିକିନା ମାରସି। ସେଟା ତମକେ ଗେମ୍ ପ୍ଲେ ଭିତରେ ଜନା ପଡ଼ବା। ଗେମ୍ ପ୍ଲେ ଭିତରେ ଜନା ପଡ଼ବା ଆରୁ Need equipment. Movement ଫୁଭମେଣ୍ଟ ତ ହେତେ ଧ୍ୟାନ ନି ଦେବ, ଯେହେତୁ ହେତେ ବି ପ୍ରୋ ନି ସେ, ଟିକେ ଷ୍ଟାର୍ଟିଂ ପ୍ରୋ ବୋଲେ, ବୁଝୁଛ ତ? ଚାଲ ଟିକେ ଦେଖମା ଚାଲ। ତ ଯାଉଛେଁ। ଖଣ୍ଡା ଧରିକନା ବି ଭିତରକେ ସମି ଯାସି। ଦେଖ, ରିଏଲିଷ୍ଟିକ୍ ଏତେ ହେଇଥିତା ବୋଲେ ହେତାନେ ବୁଝି ଯିବା ଖଣ୍ଡା ଲାଗି। ଏତେ ବି ଏବେ ଦେଖୁଛ, 16, 17, 12, 14। ହେଡ୍ ଗୁଟେ ଲାଗଲା, ସେଟା ବି କିଛି କାମେ ନି ଦେଇ। ବନ୍ଦା ହିଲିଂ କରି ହଉଛେ, ହିଲିଂ କରି ହଉଛେ। ତ ଆମେ ଇଆଡ଼େ ଟିକେ ଯିମା, ଇଆଡ଼େ ଟିକେ ଯିମା। ପଛାଡ଼ୁ କିଏ ମାରଲା? ସେଟାକେ ମାରିଦେଲା ନ, ପଛାଡ଼ୁ ମାରଲା। Help me! ଏତେ ଧ୍ୟାନ ନି ଦେବ ଗେମ୍ ପ୍ଲେ। ଯା, ଏଟା ମରସିକାଲା ବନ୍ଦା, 4 ନମ୍ବର। ମରସିକାଲା ହି ବନ୍ଦା ହେ। ପୁରା ଏଇସେ ମାରିକିନା ପଲେଇ ଆବ ଦେଖୁଥିବ। ମରସିକାଲା ହି ବନ୍ଦା ହେ ଏଟା। ରିପୋର୍ଟ କରିବି। ତ ଦେଖୁବ, କେଜରିୱାଲ। Ace! Ace, ace ମାର ଦିଆ ନା। ସାତଟା କିଲ୍ କରିଦେଲା ନ, ହ୍ୟାକର ହଉଥିଲି ଯେ ଟାଇପ୍ ଲାଗୁଛି। ଏଇଟା କି ଯେତେ ଡ୍ୟାମେଜ୍ ଦେଇଦେନି ଯାଏ 300 ପ୍ଲସ୍ ପଲେଇ ଯାଇଥିବା ନା, ରିଭର୍ସ କରିକିନା ଯଦି ବି ଦେଖିମି ବୋଲେ, ଫିର୍ ବି ସେ ସଲା ନି ମଲା। ମଲା, ଫିର୍ ବି 60 ଡ୍ୟାମେଜ୍ ଖେଇକିନା ମରି। ଇଏ ଦେଖ, ଏଟା ହ୍ୟାକର। Double takedown. ତାର ମାନେ କେନ୍ତା କରୁଛି, ଇଏ ଦେଖ। ମାନେ କାଣା ଛାଡ଼ଲା, ଛାଡ଼ଲା ପରେ ଯିବା। ଦେଖ, ବାହାରଲା। ଏଇ। Triple takedown. ଜିତିଗଲି।